ກາບທັກທາຍສະບາຍດີທຸກໆຄົນ. ມື້ນີ້ກະຢູ່ໃນສວນໝາກຄືເກົ່າ ຫຼັງຈາກທີ່ໄດ້ຕຽມແປງປູກ ທີ່ລົງເມລັດພັນຜັກຊຸດໃໝ່ ຕອນນີ້ກະເສັດຮຽບຮ້ອຍແລ້ວ ແລ້ວກະໄດ້ຫວ່ານເມລັດລົງດິນແລ້ວ ລົງແປງແລ້ວ. ທີ່ເຫັນຄຸມຜ້ານີ້ກະຄືທຸກແປງທີ່ຕຽມ ແລ້ວກະໄດ້ຫວ່ານເມລັດ. ພໍແຕ່ຫວ່ານເມລັດຮຽບຮ້ອຍແລ້ວ ກະຕ້ອງຄຸມຜ້າໄວ້ ເພື່ອຄວບຄຸມຄວາມຊື້ນ ໃຫ້ອຸນຫະພູມຄົງທີ່ ເລັ່ງການງອກ. ທີ່ຄຸມຜ້າໄວ້ແບບນີ້ 3 ວັນ ຄົບ 3 ວັນແລ້ວ ເມລັດກະຊິງອກພໍດີ. ເມື່ອຄົບ 3 ວັນແລ້ວ ເຮົາກະຊິໄດ້ມາເປີດຜ້າ ເພື່ອໃຫ້ລຳຕົ້ນ ໃຫ້ຕົ້ນກ້າທີ່ງອກໄດ້ຮັບແສງ. ຖ້າເຮົາເປີດຫຼັງ 3 ຄືນທີ່ຄົບແລ້ວນີ້ ລຳຕົ້ນຂອງຕົ້ນກ້າກໍຊິຍືດຕົວ. ການຍືດຕົວຄືການຍືດຕົວຫາແສງ ຖວິງແສງ. ເຂົາກຳລັງໃນຊ່ວງໃນການຫິວແສງ ແສງຈະເຮັດໃຫ້ເຂົາແຂງແຮງ. ເພາະວ່າເມື່ອຄົບ 3 ຄືນ ເຮົາກໍຕ້ອງຣີບເປີດຜ້າ. ມາເບິ່ງກັນວ່າຄຸມຜ້າຮຽບຮ້ອຍແລ້ວ ຈະຄົບ 3 ຄືນ ເຮົາຊິໄດ້ມາເປີດຜ້າອີກຄັ້ງໜຶ່ງ.